ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ሔለል ዲሰምበር ሰነት 2021 ዱሉይ ለሀላ አክባር ልቀርብ እግልኩም አድም ሳልሕ ሐሪሽ። ከክመ ልሙድ አርእስ አክባር። ውቁል ልኡክ ኤረትርያ ዲብ ሰኔጋል ዲብ ወዕላ ተዓውን ቻይና ወአፍሪቃ ሻረከ። ዮም ዲብ መራክዝ ክልኩል እብ አጋ ፍሑሳት ላቦራቶሪ 35 መዋጥኒን ኮሮና ቫይረስ ትረከበ ዲቦም። እት አስመረ እድንያይት አምዕል ኤችአይቪ እብ ደረጀት ወጠን ትዘከረት። እት ማያይ ክፋላት ኤስያ ገብእ ለአስመነ መትላማት ዐስከርየት መስኩበት ለመንጠቀት ለልሐምርግ ክምሰልቱ ትሸርሐ። እት ግብለት አሜሪካ ወካሪብያን ዝያድ 59 ሚልዮን ነፈር አልሀሽ ተንጦጥል ዲቦም ህሌት። ሕልፍ ኔቶ ፍንጌ ሩስያ ወዩክሬን ፍትነት ለአትሳውር ህላ። ምን አርእስ አክባር ዲብ ተፋሲሉ። ውቁል ልኡክ ሕኩመት ኤረትርያ ዲብ ዳካር ዓሲመት ሰኔጋል ዲብ ወዕላ ተዓውን ቻይና ወአፍሪቃ ሻረከ። ዝያድ ተፋሲል እሊ ከበር ምን ሓምድ አቡበከር ልተላሌ እግልኩም። እብ ወዚር ኻርጅየት አሰይድ ዑስማን ሳልሕ ወመስኡል ሽኡን እቅትሳድ አሰይድ ሐጎስ ገብረሂወት ለትከወነ ውቁል ልኡክ ኤረትርያ፣ ምን ዮም 29 አስክ 30 ኖቨምበር እት መዲነት ደካር ሰኔጋል እተ ገአ ሳምናይ ወዕለ ውዘራእ ተዓውን ቻይና ወአፍሪቀ ሻረከ። አጀንደት ናይ እሊ አደቀቦ ሸራከት ቻይና ወአፍሪቀ እግል አከዶት ዐቦት ወብናእ ዳይም ወናይ ሕበር ሙስተቅበል እትሊ ዘበን ሐዲስ እበ ትብል ሰእረት፣ ሄራር ፈዓልየት ቀራራት እት ሰነት 2018 እት ቤጂን ለገአ ወዕለ ሜርሐት ክምሰሌሁመ ተዓውን ቻይና ወአፍሪቀ እት ጋብሆት ገሽለት ኮቪድ 19 ወመደረተ እግል ጌማም ቱ። ርኢስ ጅምሁርየት ቻይና ሺ ጂንፒን እት መክሰት ናይለ ወዕለ እብ ቃብል እት አስመዐያ ከሊመት፣ ቻይና ወአፍሪቀ ገሽለት ኮቪድ 19 ወመደረተ እብ ሕበር እት ጋብሀ፣ እት ፈዓልየት እት ልትዓወነ ወዐማር እግል ለአደቅበ ክምሰሌሁመ እት ዐዳለት እንደ በጥረየ፣ እትሊ ዘበን ሐዲስ እግል ናይ ሕበር መሳልሕ ወሙስተቅበል እግል ልሽቀየ ወመሻረከተን እግል ለአዚደ ክምሰል ወጅብ እት ሸሬሕ፣ ዐዱ አግደት መጃላት ዓፍየት፣ አንቀሶት ሐገሌብ፣ ዐማር ሐርስ፣ ተጃረት ወክስአት ረአስማል፣ ዐደዮት ቴክኖሎጂ፣ ብናእ መቅደረት፣ ውርስ ዓዳት ክምሰሌሁመ አከዶት ሰላም ወመስኩበት ክምሰል ትትዓወን አከደ። ልኡክ ኤረትርያ እተ ወዕላ ዲበ ቀደመያ ከሊመት፣ እት ሓድር ተየልል እድንያይ ንዛም፣ አፍሪቃ እት ናይ ሕበር መሳልሕ ምስል እድንያይ ሰብ ሽርከት እግል ኢትሻርክ ዞሆ እንደ ትጸበጠት ወሐክም አለባ ጋብአት ክምሰል ህሌት፣ ገሌ ቅዋት ህዬ እግል እድንያይ ቃኑን እት ከይዶ፣ እግል ስያደት ድወል ወገባይል እት ብቆት ለካሬ ኢቃኑንያይ ምስዳር ነስኦ ክምሰል ህለው፣ እግለ እት ኤረትርያ ለትቀረረ መንዕ እንደ ዘክረ ሸርሕ ፋዬሕ ሐቆለ ቀደመ፣ ቻይና እግል አፍሪቀ ትወድዩ ለህሌት ተዓውን እት ለሐምድ፣ እት ሙስተቅበል ዐላቀት ተጃረት ቻይና ወአፍሪቀ ዳይም እግል ልግበእ ወመትሐሳር ክም ለትሐዝዩ ወደሐ። እብ ወዚር ኻርጅየት አሰይድ ዑስማን ሳልሕ ወመስኡል ሽኡን እቅትሳድ አሰይድ ሐጎስ ገብረሂወት ለትከወነ ውቁል ልኡክ ኤረትርያ፣ መጥመጦርለ ወዕላ ምስል ወዚር ኻርጅየት ቻይና ሚስተር ዋንግ ዩ እንደ ትራከበ፣ እት አደቀቦት ዐላቀት እት ኩሉ መጃላት ወእት እድንያይ ሙእተመራት እግል ልግበእ ለቀድር አትመቃርሖት እብ ዋስዕ ሀድገው። እተ ህድግ ልኡክ ኤረትርያ እብ ክሱስ ዐላቀት ሸራከት ወተዓውን ኤረትርያ ወቻይና እተ ሐልፈ 20 ሰነት ለሰጀለ ሄራር፣ እብ ሰበብ መትአታታይ ወአጀንዳት ጂኦሲያሰት ቅዋት ኻርጅ እት ቀር አፍሪቃ ወመንጠቀት ቀያሕ በሐር፣ ክሉቅ ለህለ ተጠውራት ድቁብ ክምሰሌሁመ አህምየት ተዓውን ድወለ መንጠቀት እት አከዶት ሰላም ወመስኩበት ተውደሕ ሐቆለ ቀደመ፣ ምስል ኤረትርያ ተዓውን እቅትሳድ እብ ዓመት እት መጃላት ተጃረት ክስአት ረአስማል፣ ተዕዲን፣ ሰናዐት፣ ሐርስ ወርዝቅ ዓሰ ህዬ እብ ፍንቱይ እግል ዓበዮት ለሀለ አብካት ፋይሕ ክምቱ ሸርሐ። ወዚር ኻርጅየት ቻይና ሚስተር ዋንግ ዩ እብ ተረቱ፣ ዐዱ መንዕ በይን ወመትአታይ እት ከርስ ሽኡን ድወል እብ መብደእ ክም ተዓርዱ፣ ክምሰሌሁመ ተዓውን እቅትሳድ መንጠቀት እግል ረሸዶት ክምሰል ትሳደ ሸሬሕ፣ ዐዱ እት እድንያይ ሙእተመራት ምስል ኤረትርያ እንደ ትመቃረሐት ክምሰል ሸቄ አከደ። እምበር እሊ፣ አሰይድ ሐጎስ ገብረሂወት ምስል ወዚር ተጃረት ቻይና ዋንግ ዌንታኦ እተ ወደዩ፣ እት መጃላት ክስአት ረአስማል ወተጃረት ለረከዘ ህድግ፣ እተ ሐልፋ ስዕ ወርሕ ተባድል ተጃረት እብ ክልኢቱ ለጀሀት እብ ዝያድ 40 ምን ምእት ክምሰል ዜዳ ሐቆለ አፍሀማ፣ እት መጃላት ሐርስ፣ ርዝቅ ዓሰ፣ ጣቀት ወማልየት ለዐለ ተዓውን እግል አደቀቦቱ ለሀለ መቅደራት እቱ ሀድጋ። እሊ ክእነ እት ሀላ፣ ምስል ናኢብ ወዚር ኻርጅየት ሚስተር ዴንግሊ እት ሕድ ለሸቢህ አርእስ ለረከዘ ህድግ ወደ። ነሐምደከ ሓምድ አቡበከር። ዮም ዲብ መራክዝ ክልኩል አቃሊም ምግብ፣ ግብለት፣ ቅብለት በሐር ቀያሕ ወጋሽ ባርካ እበ ገብአ ፍሑሳት ላቦራቶሪ 35 መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ህቶም 25 ምን አቅሊም ምግብ በህለት 10 ምን መራክዝ ክልኩል ወ15 ህዬ ምን መራክዝ ፍሑስ ዲብ ገብኦ፣ መሳክቦም ህዬ አርበዕ ምን ቲራቮሎ፣ ክልኦት ምን ገጀረት፣ ክልኦት ምን ማይ ተመናይ፣ ኦር ኦሮት ህዬ ምን ምግብ መዲነት፣ መዐስከር ደንደን፣ ዐዲ ቅኤ፣ ገዘ ብርሃኑ፣ እንደ ጀርመን፣ አበሻውል ወስነይ፣ ወሰቦዕ ምን መራክዝ መርመራ አቅሊም ግብለት በህለት ሐምስ ምን ማይ ምኔ፣ ክልኦት ህዬ ምን መንደፈራ፣ ክልኦት ምን መራክዝ ፍሑስ እምሀሚሜ ወግንዳዕ አቅሊም ቅብለት በሐር ቀያሕ ክምስልሁመ ኦሮ ምን መርከዝ ፍሑስ ባርንቶ አቅሊም ጋሽ ባርካ ቶም። እሊ ክእነ ዲብ ሀላ፣ ቫይረስ ኮሮና እንደ ረክበዮም፣ ከዲብ እስብዳልያት መራዐየት ገብእ እግሎም ለጸንሐት 19 መዋጥኒን ምን አቅሊም ምግብ፣ 14 ህዬ ምን አቅሊም ግብለት፣ ክልኦት ምን አቅሊም ጋሽ ባርካ፣ እብ ዓመት 35 መዋጥን እንደ ሐየው ሱርሓም ህለው። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮመቴ፣ 7393 ባጽሕ ህላ። 7131 ምን እሎም እንደ ሐየው ለአሳርሐው፣ 60 ለትወፈው፣ 202 ህዬ አስክ እላ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት፣ ሄለል ዲሰምበር ሰነት 2021። ሄለል ዲሰምበር እድንያይት አምዕል ኤችአይቪ እብ ደረጀት ወጠን ዲብ አስመረ ትዘከረት። እት ውዛረት ዓፍየት ሙዲር ፈሬዕ ራቀቦት ለልዐዴ ሕማማት ዶክቶር አርአያ ብርሃነ እተ ለአስመዐ ከሊመት፣ እት ዐድና ተየልል ቅያስለ ቫይረስ ለረክበዮም ዲብ ለሔሰት ሓለት ሀለ ምንመ ልትበህል፣ ዲብ ሕዱድ መጃምዕ መዕያና ለዕልብ ለልአስፍ ጋብእ ክምሰል ሀለ ዲብ ሸሬሕ፣ እት ዋቅዕ ለህሌት ሐቂቀት እንደ ትጌመመት፣ ዲብ አከዶት ናይላ እብ ደረጀት ዓለም ዲብ ሰነት 2030 እግል ልትበጸሕ ስቱት ለሀላ፣ አክተሞት ኤችአይቪ ኤድስ ዶርና እግል ነአግዴ ላዝም ክምሰልቱ ሸርሐ። ሙዲረት በርናምጅ ዳፍዖት ኤድስ መነዘመት ምጅልስ ቅራን ዲብ ኤረትርያ ሚስ ቴሪሴ ፖይሬ እብ ተረታ፣ ኤረትርያ ዲብ ዳፍዖት ናይለ ሕማም ስጅልቱ ለህሌት ሄራር ዲብ ተሐምድ፣ ቅያስ ናይለ ቫይረስ ለረክቦም ወደረጀቱ እብ ደረጀት ዓለም ለተአስፍ ጋብአት ክምሰል ህሌት፣ እትሊ ህዬ ጅህድ ሕበር ሰበት ለአትሐዜ አሳስ መዕያ እግል ልጽበጥ እብ መትሐሳር እግል ልትከደም እቱ አትፋቀደት። ሓድረት ሓለት ዐለም ወወጠንያይ ተየልል ናይ እሊ ሕማም ለከስስ እብ ዓላብ ለአተለ ተውዴሕ ተፋሲል ለቀደመት መስኡለት ውሕደት ዳፍዖት ኤችአይቪ ኤድስ ወእብ ጅማዕ ለልዐዱ ሕማማት ሲስተር ንግስቲ ተስፋሚካኤል ህዬ፣ እት ዐድና ቅያስ መትመዳድ እት መጅተማዕ ሰኒ ድሁር በህለት 0.36 ክምሰልቱ ዲብ ወዴሕ፣ ለዐበ መታክል ሓለትከ ኢደሊ ክምሰልቱ ዲብ ተፍህም፣ መትመዳድ ናይ እሊ ሕማም እግል ልትከረዕ እብ መርሐለት መርሐለቱ ለፈግር አህዳፍ እግል ልትሰርገል ጅህድ ስቡል ክምሰል ለአትሐዝዩ ወድሐት። እት ደንጎባ እግለ መናሰበት ወመዕነተ ለሸሬሕ ወራታት ፈን እብ ደረሰ ካልአይት ደረጀት ልትቀደም ዲብ ሀላ፣ ቀደም እላ እተ ገብአ ጅግራታት እምር ዓም፣ መክሐዳ ወከሊማት እቱ ለተዐወተው ህዬ ጀዋእዝ ተህየበው። እት ምዴርየት ዐሰብ እዳራት ደዋዬሕ ዐስቡይ፣ ሼኻቶ ወብላንኮማ ዲብ ዮም 30 ኖቨምበር ሕርያን መስኡሊን እዳራት ደዋዬሕ ክምሰል ገብአ ተአመረ። ለሕርያን መደት ክድመቶም ለአትመመው አንፋር እንዴ ትቀየረው፣ ፈዓልየት በራምጃት ዐማር እግል አደቀቦት ለአመመ ክምሰልቱ ለሐበረው መመቅረሐት አጅህዘት፣ ሸዐብ እተ ሕርያን ለአርአያ ፈዛዐት ሐመደው። ስካን እብ ተረቶም ለእግሎም ሓርያም ህለው አንፋር እብ ነሳሐት እግል ልክዶሞም ዳምናም ዲቦም ክምሰልቶም ዲብ ሸርሖ፣ ለተሐረው እግል እለ መስኡልየት እለ ለገብእ ጅህድ እግል ሊደው ትላከው። ለሐዳይስ እዳርይን እብ እንክሮም፣ እዳራት ደዋይሕ ምስል ሸዐብ ዝያድ ዕላቀት ሰበት ቡ፣ ለመስኡልየት ዐባይ ክምሰልተ ዲብ ለአበርሆ፣ መሻረከት ሸዐብ እተ ልትሰተት በራምጃት ዐማር እግል ትትወቀል ወከደማት ሳፊ እግል ለሀቦ እብ መትሰባል እግል ልክደሞ ዱልያም ክምሰል ህለው አከደው። እተ ብዕዳት 27 እዳራት ደዋይሕመ፣ እተ መጽእ ወርሕ ጃንወሪ ሰነት 2021 እሊ ለመስል ሕርያን እግል ልግበእ ክምሰልቱ፣ ውሕደት ታብዖት እዳራት ደዋይሕ ወመጃልስ አትአመረት። እት እዳረት ደዋይሕ አትሹመ ምዴርየት ግንዳዕ ስቡር ለዐለ ዐግም እብ ሰዳይት ማሽነሪ ሰነ ሀላ። እበ ቀደም እትየት ሒን ከረም ስሕል ሸቅዉ ለህለው ካድም፣ እትሊ ወክድ እሊ 5 ምእተይት ናይለ ወራት ክምሰል ተመ ለተርፈ ህዬ፣ እስክ ክፍለት ናይ እሊ ወሬሕ ዲሰምበር እግል ልትመም ክምሰልቱ፣ እግለ ሽቅል ምነ መርሖ ለህለው ምኤምረት ኢንጅነር ከሰቴ ገብረትንሳኤ ሐበረ። ሀደፍ ናይ እሊ ወራታት አትሳናይ ዐግም፣ ፊሐ ናይላ ዲብ ሐርስ ለልውዕል አራዲ እንዴ ወሰካ፣ እተይ እግል ወቀሎት ክምሰልቱ ለሸርሐ ኢንጅኔር ከሰቴ፣ አሽቃል ዐግም አትሳናይ ካምል ሐቆመ ገብአ ዲቡ፣ እምበል ለቀደም እለ ልትዘራእ ለዐለ ሐድ 150 ሄክታር፣ ዝያድ 200 ሄክታር ወሱክ ምድር እግል ልትዐመር ክምሰልቱ ሸርሐ። እት ሰነት 1997 እብ ሕኩመት ለአትሸቀ ዐግም አትሹመ፣ ዲብ ሰነት 2019 እበ ትከረ ወሓይዝ ድቁብ ክምሰል ዋጥቀ ለረከብናሀ ሐብሬ ተፍህም። ከበር እስትሽሃድ። እት ሀይአት ብትሮል ኤረትርያ መስኡል ዝቤ ወመስዛባይ ገዲም መናድል ደሳለኝ አብርሃም ሀብቱ፣ ዲብ ዮም 28 ኖቨምበር ዲብ 74 ሰነት ዕምሩ እብ ሕማም አስተሽሀደ። እት ሰነት 1964 ዲብ ጀብሀት ተሕሪር ኤረትርያ ለአፈግረ ወዲብ ሰነት 1974 ዲብ ቅዋት ተሕሪር ሸዕብያ ለትሓበረ ገዲም ምናድል ደሳለኝ አብርሃም፣ እስክ አምዕል ሕርየት ዲብ ዴሽ ሐርብ፣ ሽኡን እጅትማዕየት ፈሬዕ ምስኩናም ክምሰልሁመ፣ ፈሬዕ ብትሮል እብ ለትፈናተ መስኡልያት፣ ሐቆ ሕርየት ህዬ መስኡል ወዝዖት ብትሮል ዐሰብ፣ እት ሀይአት ብትሮል ኤረትርያ መስኡል ወዝዖት ብትሮል፣ እስክ አምዕል እስትሽሃዱ ህዬ ዲብ ሀይአት ብትሮል ኤረትርያ መስኡል ሽኡን ዝበ ወመትዛባይ በህለት ማርኬቲን እንዴ ገብአ፣ እግል ሸዕቡ ወወጠኑ እብ መትሰባል ለከድመ ምሔርባይ ቱ። ሸሂድ ገዲም ምናድል ደሳለኝ አብርሃም በዐል ፈረዕ ወአብ ክልኦት ውላድ ቱ። ዓደት ቀብሩ ህዬ ዮም ሔለል ዲሰምበር ሰነት 2021 እት መቅበረት ምሔርበት አስመረ ተመት። ሀይአት ብትሮል ኤረትርያ እብ እስትሽሃድ ነፈራ ገዲም ምናድል ደሳለኝ አብርሃም ሀብቱ ለአትሰምዐየ ሐዘን ዲብ ሸሬሕ፣ እግል ዓኢለቱ፣ ናይ ንዳል መልህያሙ ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት መተቅብለትና ሐቆ እለ መዐደይት ህዬ፣ እብ አክባር ካርጅ እግል አቅብለኩም ቱ። እት ማያይ ክፋላት አስያ ገብእ ለአስመና እብ አሜሪካ ለልትመራሕ ናይ ሕበር መትላማድ ዐስከርየት መስኩበት ናይለ መንጠቀት ዲብ ብቆት ለካረ ክምሰልቱ መሐልሊን ዐስከርየት ሸርሐው። እተ አሜሪካ፣ ብሪጣንያ፣ ፈረንሳ፣ ጀርመን፣ ከነዳ፣ አውስትራልያ፣ ሆላንድ ወጃፓን ለሻረከያ ዲቡ፣ እግል 10 አምዕል ለአተላላ መትላማድ ዐስከርየት ስላሕ ኑክሌር እግል ልርፈዐ ለቀድረ ባክራት ወጥያራት ሐርብ ብዞሕ ክሱእ እቱ ክምሰል ዐለ ትሸርሐ። ሀደፍ ናይለ ዲብ በሐር ጃፓን ወፊሊፒንስ ገብእ ለአስመና መትላማድ ዐስከርየት፣ አግደ ዲብ ቻይና ጨቀጥ እግል ልትከለቅ እንዴ ትበህለ ክምሰልቱ ለመሐልሊን እብ ተውሳክ ለፍሁሞ ህለው። ቻይና እብ ድወል ምውዳቅ ጸሓይ ዲብ መንጠቀት ኤስያ ወብዕድ ድዋራት ዐለም እግል ሊደያሁ ለጀርበ መትአታታይ እብ ደቅብ ተዓርዱ ክምሰል ጸንሐት ተቃሪር ሸሬሕ። እት ርሒብ ክፋላት መንጠቀት ግብለት አሜሪካ ወካሪብያን ዝያድ 59 ሚልዮን ነፈር እብ ሰበብ ናይለ ጠቢዐት ወአዳም ለከልቁ መሻክል ድቁብ መሓግዝ አሳስያይ ጠለባት መንበሮ እቱ ኩርያም ክምሰል ህለው ተቃሪር መነዘመት መጅልስ ቅራን አከደ። ለጋሪት እብ ፍንቱይ ሐቆ ሰነት 2019 እብ ዝያድ 30 ምእተይት ክምሰል ዜደት ለተቃሪር እብ ተውሳክ ለፍህም። ብራዚል ዝያድ ብዕዳት ድወል እበ ብቆት እደ ጋብአት ዲበ ክምሰል ህሌት ለሐበረ ተቃሪር፣ እትለ ሰነት እለ ሌጠ ቅያስ ምልእ ማያ እብ 19 ምእታይት ክምሰል ሀጎገ ተአመረ። ዲብ ሰነት 2019 ለትከለቀ ወአስክ እለ ህዉን ለኢሀለ ቫይረስ ኮሮና፣ እግለ ብቆት ዝያድ ክምሰል ኬለመያ ልትአመር። አርጀንቲና ወቺሌመ እብ ጀሐር ለተአዘያ ድወል መንጠቀትለ ግብለታይ አሜሪከ ክምሰልተን እተ ተቃሪር ሽሩሕ ህላ። ሕልፍ ቅብለት አትላንቲክ ኔቶ፣ ፍንጌ ሩስያ ወዩክሬን ክሉቅ ለሀላ መትሐዋራር ዐስከርየት ለአትሳውሩ ክምሰል ሀላ፣ እግለ ተየልል ምን ቅሩብ ለደሉ ጀሃት ሸርሐው። ለሕልፍ ዲብ ምፍጋር ጸሓይ አውሮፓ ሀለዮት ዐስከርየቱ እግል ለአድምን፣ ዲብ ሩስያ እብ ትሉሉይ ጨቅጥ ከልቅ ክምሰል ሀላ መሐልሊን ዐስከርየት ለሐብሮ። ልብ አሜሪከ ዲብ ልትመራሕ ለሀለ ሕልፍ ኔቶ፣ እግል ዩክሬን የም ለአለቡ አስለሐት ዲብ ለዐንድቅ፣ እተ መንጠቀት ጊመት ሐርብ እግል ተህንጦጥል ለትወቀለት ተረት ለአገደ ክምሰል ሀላ፣ ቀደም እላ ዲብ ልትሸራሕ ጻንሕ ቱ። ዐፍወን፣ ኔቶ ዲብ ሩስያ ጨቅጥ እግል ልግበእ፣ ቀድየት ዩክሬን ክምሰል ምስምሰ እግል ልትነፈዕ በ ክምሰል ኢወጅብ፣ ሰብ ሰልጠት መክተብ ክሬምሊን ለሐዝሮ ጻንሓም ቶም። እሊ ክእነ ዲብ ሀላ፣ ተጠውራት ዐስከርየት ኔቶ ምን ቅሩብ ታብዖ ክምሰል ህለው ለትሸርሕ ሩስያ፣ እግል ትትበጻሕ ለትቀድር ጻብኢት እግል ትክራዕ ዱሊት ክምሰል ህሌት ተሐብር ጻንሐት ተ። እብ ሰበብ እሊ ህዬ፣ ዲብ ፍንጌ ሩስያ ወሕልፍ ኔቶ ክሉቅ ለሀለ ፍንጌር፣ ዲብ መደት ሐጫር እግል ልብጠር ክምሰል ኢቀድር መሐልሊን ለሐብሮ። ሓይሳም ወሓይሳት መተቅብለት አክባር ቀደም አተምም፣ ርእስ አክባር እብ ድግማን። ውቁል ልኡክ ኤረትርያ ዲብ ሰኔጋል ዲብ ወዐለ ተዓውን ቻይና ወአፍሪቃ ሻረከ። ዮም ዲብ መራክዝ ክልኩል እብ አጋ ፍሑሳት ላቦራቶሪ 35 መዋጥኒን ኮሮና ቫይረስ ክምሰል ረክበዮም ተአከደ። እት አስመረ እድንያይት አምዕል ኤችአይቪ ኤድስ እብ ደረጀት ወጠን ዘከረት። እት ማያይ ክፋላት አስያ ገብእ ለአስመነ መትላማት ዐስከርየት መስኩበት ለመንጠቀት ላለሐምርግ ክምሰልቱ ትሸርሐ። እት ግብለት አሜሪካ ወካሪብያን ዝያድ 59 ሚልዮን ነፈር አልሀሽ ተንጦጥል ዲዮም ህሌት። ሕልፍ ኔቶ ፍንጌ ሩስያ ወዩክሬን ፍተን ለአትሳውር ክምሰል ሀላ ትሸርሐ። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር ዲብ እለ ተማ። ምሴት ኬር ወበርከት ምስል ለተሌ በርናምጅና።